ତ ତାଇ ତାଙ୍ଗିତେରି ମିରୁ ଯୀଶୁ ମହାପୁରୁ ଇ ପୁଞ୍ଜାନା, ତାନା ବାକ୍ୟ ତାଲେ ଚାଲ ଆହାନା ମିରୁ ହାତୁ। ମିଗେ ରୋଗ ୟାପେକି, ଯନ୍ତ୍ରଣା ୟାପେକି, କିନ୍ତୁ ଯୀଶୁ ମହାପୁରୁ ଇ ପୁଞ୍ଜାନା ହାତୁ, ଯୀଶୁ ମହାପୁରୁ ଇ ମା ମହାପୁରୁ, କାଜା ମହାପୁରୁ, ଇଦା ସାରା ପୃଥିବୀତା ଲୋକମାନନୁ କାଜା ମହାପୁରୁ ଜି। ଓଡ଼େ ଇଦି ହି ମହାପୁରୁ ଯେତେକି ଯାକେ ଲେଖୋ ଆହାନେ ବାଇବେଲ ତା, ଯେ ବାଇବେଲ ପଢ଼ାଛନ୍ ମାନେ ପୁନାଇ ଯେମାର ଯୀଶୁ ମହାପୁରୁ ବିଷୟରେ। ଯୀଶୁ ମହାପୁରୁ 2000 ବର୍ଷ ପୂର୍ବେ, 2000 ବର୍ଷ ପୂର୍ବେ ବାହାଛି ଇସ୍ରାଏଲ ଦେଶ। ଏ ମହାପୁରୁ ପୁଞ୍ଜୁ, ଏବାଇ ମା ତାକିଞ୍ଜି ହାହାନି, ଏ ମା ତାକିଞ୍ଜି ରକ୍ତ ହିହାନି, ମାର ଏବାଇ ପୁନାଇ ମାନେ, ଏବାଇ ପୁଞ୍ଜନ ହାନେ ମାନେ। ମିରୁ ରୋଗ ତା ମଞ୍ଜୁ, କି ଏନି ବେମାର ତା ମଞ୍ଜୁ, ଏଲେ ଆନା ମିରୁ ହାତୁ, କିନ୍ତୁ ପାପୁ ତା ମଞ୍ଜନ ହାତୁ, ପାପୁ ତା ଯଦି ମଞ୍ଜନା ହାହି ସାରେ, ମିରୁ ନରକ ତା ହାତୁ ଦିରି। ଇଦା ପୁଞ୍ଜୁ, ଇଦା ପୁଚେନ୍ଦେ ବହୁତ ବହୁତ ମିରୁ ଧନ୍ୟ ଆଦିରି, ବହୁତ ର ବଲ ତି ଜାଗା ବେଟା ଏନେ ହାଚାରେ। ମା ଜିଉଆ ଇକି ଗରି କଡା ମେଣ୍ଡିଲେ ହା ଏ, ମା ଜିଉ ଆହିନେ ପରମେଶ୍ୱରଙ୍କ ଦାନ। ମାର ଯେନ୍ତି ମାଟି ନାଇ କୁଲିଆ ଏଦି ମାଦି ଆହିନେ ଏଲହାଇ ମାଙ୍ଗିଆ ଇକି ପରମେଶ୍ୱର ଯେନ୍ତି କୁଲି ସଦୃଶ ଲେହେ ମାର। ର ବଲତେ କୁଲି ମାର ଇଟି ନାଇ, ପଡୁ କୁଚି ନାଇ। ପଡୁ ଆନୁ ଏ ଲୋକୁ ଆମ୍ବାଇ ପାପୁ କିନୁ। ପ୍ରକୃତର କୁଲି ଆନୁ ଆମ୍ବାଇ କି ପ୍ରଭୁ ଯୀଶୁ ଖ୍ରୀଷ୍ଟ ପୁନୁ, ଏବାଇ ବାକ୍ୟ ଅନୁସାରେ ଚାଲୁ ଆନୁ। ଏବାଇ ପ୍ରକୃତ କୁଲି ଆନି। ଏବାଇ ପୁଞ୍ଜୁ, ପୁଞ୍ଜାନା ହାତୁ ପୁନାନା ହାତରେ ବେଶୀ ମାନେ କଷ୍ଟ ମାନେ ଦିନା, ଆର ଦିନା ବହୁତ କଷ୍ଟ ମାନେ ହାହା ହାଚାରେ ମା ଆତ୍ମା ଦେ ଏଦା ପୁନେ। ଅର ମା ଯେତକି ବା ପାପୁ ଖିଆ ନାଇ, ଏଦି ମାଙ୍ଗେ ଏ ର ଦିନ ବିଚାର ଦିନ ଏମ୍ବା ଆମା ସବୁ ଏମ୍ବା ରିଭିଲ ଆନେ ବା ସବୁ ଖୁଲାସା ଆନେ।